ມາສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່າອໍ. ວັນມື້ນີ້ຕົກແມ່ນຢູ່ໃນວັນທີ 16 ເດືອນທັນວາ ປີ 2026 ໃນຄ່າແລ ຂ່າວລະອີເບົາຕັ້ງສາມຫົວຂໍ້ຂ່າວເສ ທີ່ມາຕາງເຖິງໃນພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ຊຶກມານເຮັດອອກຟິ່ງເມືອງຕາປັນຕານຕາຍ ຄົນເຮັດການຈາແຟນ. ຫົວຂໍ້ຂ່າວທີສອງ ເງົາງຸນໝົກຈຸ້ມຫຼົງສັງຄາຈຶ່ງໄຕ້ ຍຸກຕ່າງເຈົ້າມະຫານາຍກາ ແລະ ຫົວເປົາໃໝ່. ຫົວຂໍ້ຂ່າວທີສາມ ເມືອງກຳປູເຈຍ ມັກໝັ່ນປັກເບີງໃໝ່ ຄົນເມືອງແຕ່ລະຫາບທາມການຊຶກ ວ່າໃນຄ່າອໍ. ກ່ອນຕັ້ງສຸດໃນເຮົາຂ່າວອັນກັນກວ່າຮັບຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາມໄວ້ວ່າ ຊຶກມານເຮັດອອກຟິ່ງເມືອງຕາປັນຕານຕາຍ ຄົນເຮັດການຈາແຟນ ໃນຈອມກັນຄ່າ. ເມື່ອໃນວັນທີ 14 5 ເດືອນ 2026 ປົນມາໃນ ຫຼວງປອງຈຶ່ງຊຶກມານປືນເຜົາອອກວ່າ ຮ່າງແຮນຂັບຂຶງໄວ້ປັກເບີງຟິ່ງເມືອງ ອັນໄດ້ສ້າງຕິ່ງຍັບ ແລະ ປັນຕາມຄົນເຈີເຮັດການຫຼອກລຽນກິນເງິນທາງອອນລາຍ, ຄົນເຈີເຮັດຜິດປັກເບີງເໝືອນໜັງການຫຼອກລຽນ, ການໂຫດຮ້າຍເຊິ່ງໃນໄລ່ເຖິງຕາມຕາຍເຍົາຫຼີງາມ ໃນຄ່າອໍ. ໃນເມືອງຮ່ວມຕຸມໃນ ວາຍຫຼັງຈຸ້ມຊຶກມານຍຶດເມືອງເຍົາ ເກີດເປັນປາງຕຶກແຜນການຢັນຊຶກ 1027 ເຮັດໃຫ້ໄຟປາງຕຶກລາມເພຈອດກວ່າເສ ເຮັດໃຫ້ການພອງງຳອຳຕາຍໂຕ, ຫ້າມການຕັດສິນຕຣາ ຄົນເມືອງອຳໄດ້ຮັບລອງເພັງເປັງ ຮົບລອງທຸກຍາກຂານກິນ ຍ້ອນຫ້າມການຫາກິນລ້ຽງຕ້ອງຫ້າວແຮງ. ການຫຼອກກິນເງິນໜືທາງອອນລາຍລາມແຜ່ເຂົ້າເຖິງໃນເມືອງຮ່ວມຕຸມ ພ້ອງຄົນເມືອງທົບເພຊຶກເພເສືອ ຈາແຟນຈາກຸຫຼອກລາຍເສ ແລ່ນກິນກັນ ຕົວຢ່າງຈາຕື້ລອງຮັກແປ້ງເມົາສາວເສ ຫຼອກລຽນຕໍ່ຄົນຈາຕື້ນຽງສານອິນເຕີເນັດທາງລຸ່ມຟ້າ ເຮັດໃຫ້ການລົງທຶນຈອມຄຣິບໂຕເຈີມເຊິ່ງໃນ ປັກເບີງຟິ່ງເມືອງເບີງຍຸກຢ່າງອັນຫຼວງປອງຈຶ່ງຊຶກມານຍຶດເມືອງ ຂັບຂຶງຮ່າງແຮນໄວ້ຕາໃຫ້ລຸ່ມສະພາມັກໝັ່ນປັນໃນແຕ່ ຮ່າງແຮນໄວ້ໃຫ້ພໍປັນຕາມຕາຍໄລ່ຄົນເຈີເຮັດການຫຼອກລຽນກິນເງິນທາງອອນລາຍຈາແຟນ ຄົນເຈີເຮັດການໂຫດຮ້າຍ ຄົນເຈີຕິກຕຽງເປ້ກິນຫຼູຫຼາຍ ແລະ ຕິ່ງຍັບມັດປໍທຸບເຈີມເຊິ່ງໃນ ວ່າໃນ. ເຫຼືອເສນັ້ນກໍ ຄົນເຈີເປັນຜູ້ນຳ ອຳນັ້ນຜູ້ອ່ອນໂຫການຫຼອກລຽນກິນເງິນທາງອອນລາຍ ແລະ ຄົນເຈີຈະຕຶຕາງຮູ້ປາຍໝໍ ຝ່າຍ IT ຫຼອກລຽນກິນເງິນເຊິ່ງນັ້ນກໍເອົາເລື່ອງໄລ່ໂດຍປັກເບີງຟິ່ງເມືອງຂໍໃນ ອຳນັ້ນກໍ ຕົດຕາມເຖິງຕົດຄອກຕໍ່ໂຈ້ ພໍເຖິງມາເດືອນຈູນວົງທີໜຶ່ງໃນ ລຸ່ມສະພາເມືອງຮ່ວມຕຸມອັນໄດ້ຢູ່ໃຕ້ອຳນາດຈຸ້ມຊຶກມານນັ້ນ ເຕະປຶດຂຶ້ນເຍົາ ແລະ ຝ່າຍຂ້າຮັບການຂຸນໃນຫຼວງປອງຈຶ່ງຍຶດເມືອງ ຈັ່ງໄລ່ຮ່າງແຮນປັກເບີງຟິ່ງເມືອງໃນກວ່າຕາງລາດເດ ລຸ່ມສະພາເສມັກໝັ່ນເປັນທາງການກວ່າໃນເຍົາ. ພ້ອງຈອມຈຶ່ງຍຶດເມືອງ ມິນອອງຫຼາຍ ແລະ ຈັນເປັນທາງການເຍົາເສ ຂອດພອດຫຼວງປອງຈຶ່ງໝາຍອ່ອນຕາງສຸດນັ້ນ ແລະ ເອົາເປືອງຍຸກຢ່າງປັກເບີງຟິ່ງເມືອງການຕຶກຕໍ່ຜິວມວຍຈາແຟນໃນຕາງລາດໄວ້ອ່ອນຕາງສຸດໃນລຸ່ມສະພາ. ໃນເປືອງຍຸກຢ່າງປັກເບີງຟິ່ງເມືອງການຕຶກຕໍ່ຜິວມວຍຈາແຟນໃນແຈ້ງໄວ້ວ່າ ຕາຜິວມວຍຊຸມເຮັດການຈາແຟນໃນ ໄດ້ຮ່ວມມືກັນຕັ້ງເມືອງນອກເຂົາເສ ຂອດພອດຂຶ້ນກໍມະຕີໃໝ່ໃນແລ ຂໍ້ໃນເໝືອນກັນຕັ້ງປຶດເສັ້ນຕາງໃຫ້ ຈຶ່ງເມືອງນອກເຂົາເຂົ້າມາຮົບກ່ຽວຂ້ອງຈອມໄລ່ ຫຼວງປອງຈຶ່ງຊຶກມານຍຶດເມືອງເປັນທາງການກ້ວຍໃນແຈ້ງລຽງລີຢູ່. ໃນຫົວເດືອນເມໃນຄາວຕາງ 5 ວັນກ້ວຍ ຫ້ອງການຝ່າຍປືນເຜົາຫຼວງປອງຈຶ່ງຊຶກມານຍຶດເມືອງ ປືນເຜົາອອກວ່າ ຕິ່ງຍັບໄລ່ຄົນເຮັດການຈາແຟນໃນເມືອງໄຕ້ປອດຈານ ຕິ່ງຍັບໄລ່ຄົນເມືອງເຂດ 86 ກໍ ຄົນເມືອງມານເກົ້າກໍໃນເຍົາ. ເມື່ອປົນມາເມື່ອໃນວັນທີ 12 13 5 ເດືອນ 2026 ນັ້ນກໍ ປືນເຜົາອອກທ່ຽງວ່າຕິ່ງຍັບໄລ່ຄົນເມືອງເຂດ 90 ກໍ ເຈີກາຍການຈາແຟນ ຢູ່ຮິມຝັ່ງແມ່ນ້ຳໂຂງ ຈະເວງໝາກມັງ ໜ້າທີ່ຈຸ້ມຊຶກວ່າກຸມກຳໃນເມືອງໄຕ້ປອດຫ້ອງທ່ຽງໃນເຍົາ. ຊຸມເຮັດການຫຼອກລຽນກິນເງິນທາງອອນລາຍຈາແຟນໃນ ລຸກຕິຈອມແດນດິນເມືອງເຂດ ເມືອງມານ ເມືອງໄທ ຍາມດຽວເພຈອດໂຕກວ່າໃນເມືອງໄຕ້ປອດປືນໄວ້ກ້ວຍມກາ ຈອມໜ້າທີ່ຈຸ້ມຍຸບກອງກາງເຈົ້າຄືເຂົາກຸມກຳ ແລະ ໃນໜ້າທີ່ຈຸ້ມຊຶກມານ ແລະ ປີຕຸຈິດເຂົາກຸມກຳໄວ້ນັ້ນກໍເລື່ອງເພນຳມາແຮງໃນຄ່າອໍ. ໃນກໍທີ່ເປັນປັກເບີງຍຸກຢ່າງອັນໃໝ່ໃນຄ່າເນາະ. ສືບເສໃນເຮົາຂ່າວອັນກັນກວ່າຖອມໂດຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ເງົາງຸນໝົກຈຸ້ມຫຼົງສັງຄາຈຶ່ງໄຕ້ຍຸກຕ່າງເຈົ້າມະຫານາຍກາ ແລະ ຫົວເປົາໃໝ່ໃນຈອມກັນຄ່າ. ເງົາງຸນໝົກຈຸ້ມຫຼົງສັງຄາຈຶ່ງໄຕ້ຈັດເຮັດປາງຄອບຄົບໃນວັນທີ 12 ເຖິງວັນທີ 14 ເດືອນເມ ປີ 2026 ທີ່ວັດປິຕະກາດ ເວງປາງຫຼວງ. ປາງກຸມປອກໃນ ໄດ້ຂຶ້ນເລືອກຕັ້ງເຈົ້າຫົວເປົາ ແລະ ເຈົ້າມະຫານາຍກະຕົນທີແປດໃນຄ່າອໍ. ເຈົ້າເສຍກະວິທະຍາ ແກ້ມພູໝາຍ ເງົາງຸນໝົກຈຸ້ມຫຼົງສັງຄາຈຶ່ງໄຕ້ ລາຕີຜູ້ຕອຍຮອກວ່າ ອັນຫຼາກຫຼາຍໃນປາງກຸມໃນແຕ່ ເຮົາເຈົ້າເຂົາໄດ້ຂຶ້ນເມຍຸກຕ່າງເຈົ້າເສຍຫຼວງ ດອກເຕີ ປິນຍານັນຕາ ວັດທາດຕໍ່ວຽງລອຍແຫຼມ ຂຶ້ນເປັນມະຫານາຍກະຕົນທີແປດນັ້ນນາ. ອັນຕ່າງຫົວເປົາໝໍໃນຊ້ຳເປັນເຈົ້າເສຍສຸພອກະ ພິປາລາ ກໍອັນເປັນສັງຄະມະຫານາຍກະຈຶ່ງເມືອງ ວັດແກ້ວຫໍຄຳ ວຽງລາຍຄາອໍ. ອະນຸນາຍກະຊ້ຳເປັນເຈົ້າເສຍນາຣະນາທາ ວັດແກ້ວຫ້ອງ ວຽງໝູເຈ ຂຶ້ນເພີ່ມໃໝ່ນັ້ນນາ. ແກມຫົວເປົ້າໃນກໍ ດອກເຕີ ວິນິຍະ ສາລາ ວັດກຽງເຈຍະສຸຂະ ວຽງນ້ຳຄຳໃນເສ ເປັນຄັກເປັນຕອນໄວ້ຢູ່ໃນຄ່າ. ໃນປາງກຸມໃນ ສັງຄະເຈົ້າກູ່ເຈວຽງມາເຂົ້າຮ່ວມມີຮິມຈຳ 200 ຕົນ ອຸບກຸມລາຍງານ ທັດຖອງຄືນການງານອັນໄດ້ເຮັດສ້າງມາເຈີນັ້ນເສ ຮ່ວມກັນຕຳວາງແຜນການກວ່າຕາຄາວຕາງມື້ໜ້າ. ເປິງຫຼວງມັນແຕ່ເປັນຕາການຮຽນ. ເຈົ້າເສຍ ກະວິທັດສາ ກຽມຜູ້ໝາຍ ເອົາເງິນໝົກຈຸມຫຼວງສັງຄະເຈີງໃຕ້ ລາດວ່າ ສັງຄະເຈົ້າໃນເມືອງໃຕ້ກຸຕິມາກຸມກັນເສ ໜັງຫືຫຼີກລາຍປ້າຍປິນຍາເຕຄືບໜ້າ ຫຼັກສູດການຮຽນໃໝ່ ພໍເຕໝູນລຽງຂຶ້ນໃຫຍ່ມາສູງມາໃນເສ ປີກາຍແລ ອັນປົນມາຄາວຕາງ 3-4 ປີໃນ ເຮົາໄດ້ເຮັດສັງໄວ້ມື້ຫຼຽວຊ້ຳ ເຮັດເຖິງໝໍກາຫືເຍົາ ມື້ໜ້າມາເຮົາຊ້ຳເຕຊິເຮັດເຈີງຫືທ່ຽງໃນເສ ເຮັດປາງກຸມ ເຈມເຈີໃນເອີ ໃນຄ່າ. ຫຼັກສູດການຮຽນໃໝ່ອັນຝ່າຍປ້າຍປິນຍາເງົາເງິນໝົກຈຸມຫຼວງສັງຄະເຈີງໃຕ້ກໍ່ຕັ້ງມາໃນ ມີພັນຫຼີຕາສັງຄະເຈົ້າ ເຈົ້າຂາວເຈີໃນກໍຢ້ຳກາ ຕາລູກອ່ອນເຈີຂາດຕື້ຕາງການຮຽນກໍມີດີໃຈໃຫຍ່ໄວ້ອັນໜຶ່ງ. ເຈົ້າເສຍ ກະວິທັດສາ ກຽມຜູ້ໝາຍເງົາເງິນໝົກຈຸມຫຼວງສັງຄະເຈີງໃຕ້ ລາດແທງວ່າ ພັນດີມັນມີເຈີງຫືໃນຫຼັກສູດການຮຽນໃໝ່ໃນ ມັນມີປ້າຍຮຽນກູ່ປ້າຍປ້າຍ ລູກອ່ອນວ່ານອກໜ້າປາງ ອັນຫ້າມຕື້ຕາງການຮຽນເຈີໃນກໍ ໄດ້ຮຽນຟິງເຍເຈົ້າຄືເສ ອັນຫ້າມຂຶ້ນໂຮງຮຽນກໍມີຕື້ຕາງໄດ້ຮຽນດີ ເຕເຈມເອົາເຈົ້າສ້າງເຈົ້າຂາວ ລູກອ່ອນຍິງຊາຍຕາງນຳ. ປອດດ້ວຍຕົງວຽງສີປໍໃນຈຶ່ງ ມື້ຫຼຽວລູກຮຽນມີເປັນ 2-3 ເຮງ ອັນເຂົ້າມາໃນຫຼັກສູດການຮຽນໃໝ່ ເຂົາກໍໄດ້ຮຽນຫຼີກອັນຄຶດຊັ້ນຄຶດປານນັ້ນໜາໃນເຍົາ. ເງົາເງິນໝົກຈຸມຫຼວງສັງຄະເຈີງໃຕ້ໃນ ຕິດຕັ້ງມາເມື່ອປີ 1957 ເສ ອ່ອນນຳຈັດເຮັດປາງຄົ້ນໄຂແຕ້ມຕອບຫຼີກ ປະລິຍັດຕິສັດທຳມະປາລະແກມເຈົ້າເຈີງໃຕ້ມາກູ່ປີ. ເຖິງວ່າປີ 2021 ຊ້ຳ ຂຶ້ນລຽກລາຍປ້າຍປິນຍາໃຫ້ເປັນຫຼັກສູດການຮຽນໃໝ່ເສ ເພີ່ມແຖມປາປ້າຍຮຽນຫຼາຍໆປ້າຍຢູ່ເຍົາ. ປົງສອນປັນໃນເມືອງໃຕ້ປັດປື້ນກໍຢ້ຳກາ ວາດກວ້າງເຖິງວ່າໃນເມືອງຂັງ ເມືອງຢາງແຫຼງ ເມືອງມອນ ແລະ ເຕີງຕາເຫຼີ ຕາກຸງເຈີໃນຫຼາຍຕີ ໃນປີ 2026 ໃນ ລູກຮຽນຕາງໝົດມີ 17,000 ເຮງປາຍໃນຄ່າອໍ. ລອງໃນເປັນຂ່າວງາວຫຼີຕອນຕາພີ່ນ້ອງວ່ານອກໜ້າປາງເຮົາເຕໆວ່າໆຄ່າເນາະ. ຍ້ອນເປີວ່າ ຈອມວ່ານອກໜ້າປາງໃນຂາດຕື້ຕາງສອນຮຽນນຳເຕໆໃນຄ່າ. ສືບເຊິ່ງໃນເຮົາຄ່າອ່ອນກັນກວາດຖອມດ້ວຍຫົວຂໍ້ຂ່າວທີ 3 ແຕ້ມຕາງໄວ້ວ່າ ກຳປູເຈຍມັກໝັ່ນປັກເປິງໝາຍຄົນເມືອງແຕ່ລະຮັບທາມການເສິກໃນຈອມກັນຄ່າ. ສະພາເມືອງກຳປູເຈຍຢືນຢັນມັກໝັ່ນປັກເປິງຄົນເມືອງແຕ່ລະຮັບທາມການເສິກ ອັນຂຶ້ນຂຽນແຕ້ມມົ້ນມີໄວ້ນັ້ນ ເປັນທາງການຈອມພອງຫຼວງເມືອງກຳປູເຈຍປືນເຜົາ ເຕໆຮ້ອງຄົນເສິກໃໝ່ກວ່າໃນປີ 2026 ໃນ ໃນຄ່າອໍ. ເມືອງກຳປູເຈຍໃນຂຽນແຕ້ມປັກເປິງຄົນເມືອງທີ່ໄດ້ຮັບທາມການເສິກມາເຈີເມື່ອປີ 2006 ຢູ່ທີ່ສະພາກໍມັກໝັ່ນປັນໄວ້ຍາວເສຕາ ອຳປະໄລເອົາມາໃຊ້ຖືເປັນທາງການເສປອກ. ເຖິງມາໃນວັນທີ 12 ເດືອນເມ 2026 ປົນມາໃນ ສະພາເມືອງກຳປູເຈຍຂຶ້ນຕອດແຄບກາງໃຈແຕບຕັດມັກໝັ່ນປັກເປິງໃໝ່ ອັນຂຶ້ນມີຂຽນແຕ້ມໃໝ່ໃນຄ່າອໍ. ທີ່ໃນປັກເປິງຄົນເມືອງທີ່ໄດ້ຮັບທາມການເສິກອັນເກົ່ານັ້ນ ປະໄວ້ວ່າຄົນຊາຍໃນເກນອາຍຸ 18 ເຖິງ 30 ກູ່ກໍ ທີ່ໄດ້ເຂົ້າຮັບການເສິກຕາຄາວຕາງ 18 ເດືອນໃນເສຕາ ໃນປັກເປິງອັນມີຂຽນແຕ້ມໃໝ່ໃນຊ້ຳ ປະໄວ້ວ່າຄົນຊາຍໃນເກນອາຍຸ 18 ເຖິງ 25 ປີ ທີ່ໄດ້ເຂົ້າຮັບທາມການໃນຕັບເສິກຕາຄາວຕາງ 2 ປີໃນເຍົາ. ໂດຍເຊັ່ນນັ້ນກໍສັງວ່າຄາວຍາມຮັບການເສິກເຕັມກວ່າເຍົາກໍ ທີ່ໄດ້ເຂົ້າປະໄວ້ໃນຕັບແກມຕໍ່ເຖິງອາຍຸ 45 ປີ. ສັງວ່າເງືອງປາຍປັກເປິງຮັບການເສິກຈຶ່ງທີ່ໄດ້ຍາຕາມຄອກເຖິງ 2 ປີ. ສັງວ່າເງືອງປາຍພອງວານເມືອງຕຶກເປັນປາງຕຶກເສິກເຊີຢູ່ນັ້ນຊ້ຳ ຕາມຕາງຜິດຕື່ນໜັກໜາຈະຍາຕາມຄອກເຖິງ 5 ປີ. ຄົນເມືອງກຳປູເຈຍເຈີຍຶດໄວ້ປັບຂ້າມເມືອງສອງອັນເສຢູ່ຊະໄວ້ໃນເມືອງກຳປູເຈຍນັ້ນ ແຕ່ໄດ້ເຂົ້າຮັບທາມການເສິກເຈີເປັນໝູນເຈົ້າ ໝູນເຈົ້າຄະດີແລ ຄົນອຳແຂງແຮງແຕ່ໄດ້ຫຼຸດຢ່ອນປັນໄວ້ຢູ່ໃນຄ່າອໍ. ປາເສຄົນເມືອງກຳປູເຈຍເປັນປາງຕຶກກັນຕາງເມືອງໄທເມື່ອປີກາຍປົນມາໃນເຍົາ ຫຼວງປອງເຈີເມືອງກຳປູເຈຍ ຕັ້ງເຕີມີກາງໃຈເຂົ້າໃຈຕຶກປັກເປິງຄົນເມືອງຮັບທາມການເສິກໃນມາ. ເມືອງກຳປູເຈຍຕາງເມືອງໄທໃນ ເປັນບັນຫາຈອມແດນດິນກັນມານັບຫົວສິບປີເຍົາເສຕາ ປີກາຍປົນມາໃນແລວ່າເປັນປາງຕຶກຊັ້ນຮ້າວແຮງ. ຈອມພອງຫຼວງເມືອງກຳປູເຈຍລາດວ່າ ຕັບເສິກເມືອງກຳປູເຈຍ ຫຼູເອນແຮງເສິກຄົນໜຸ່ມຕັ້ງໜຳຕັ້ງຫຼາຍ ຢ້ານມີການຫຼອກງຶດຕໍ່ລອງໂຫມລົມເຊິ່ງເມືອງ ແລະ ເຖິງຄາວຍາມຫຼູແລະເຈົ້າຕຶກປັກເປິງຄົນເມືອງຮັບທາມການເສິກເຍົາວ່າໃນຄ່າອໍ. ໃນກໍເປັນປັກເປິງໃໝ່ ອັນເຂົາເຕເອົາມາໃຊ້ເປັນທາງການໃນເມືອງກຳປູເຈຍໃນຄ່າອໍ. ລື່ນສຸດມາຂອບໃຈຢ່າງນຳເຖິງພີ່ນ້ອງເຂົາເຈີເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄ່າອໍ. ມາສູງທັງເສັງຄ່າ.